ဒီအခုလာခဲ့တာလေသမီးနဲ့အတူတူနေပြီးတော့ဘဝအသက်တစ်ခုကိုတည်ဆောက်ဖို့လာခဲ့တာပါသမီးရဲ့ရှင်ကျမကိုဘာတွေထပ်ပြီးဒုက္ခပေးဦးမလို့လဲဥညုံမေရှင်အဖေလို့ကျမမတတ်မှတ်ဘူးနော်မဆာလေးကလည်းဒီကောင်းဝင်ရှည်နေတာနဲ့တုံနေရတဲ့သူလည်းဟိုအဖေကိုကလည်းဖနှောင့်နာနေတော့ကွာလေဟိုသူ့ရဲ့ဓာတ်နဲ့လိုက်တာကိုကွာလေရှောင်းတာကခုံဆော့ခုံဆော့ရှောင်းတော့ဘယ်သူမှလည်းသတိရမထားမိဘူးအဲ့ချိန်မှာသွေးတွေကပူနေတာပေါ့နော်အဲ့ဒါတော့တော်တော်လေးဟာသတွေဖြစ်သွားတာပေါ့နော်အောင်မြင်အောင်လို့ပဲကြိုးစားပြီးတော့ဒါဇက်ကောင်ဇေယိုက်ပြပြင်အောင်လို့ကြိုးစားရတာပေါ့ဒီမှာလေးရဲ့အဲ့မှာမှဒီဇက်ကောင်ကတော့တကယ်ကိုအရင်တော့လို့စိုးတာတွေမိုက်တာတွေမဟုတ်ဘဲနဲ့ရုပ်မာတာဖြစ်နေတာပေါ့နော်ရုံမာတာဖြစ်နေတော့ပြီးတော့လဲကိုမိသားစုအပေါ်ဆိုတော့တော်တော်တော့ဆိုးရက်ကရိုက်တာပါဒီတဲ့ဆိုးရက်ကရိုက်တာတော့မှရှိရောရှိသေးရလားမသိဘူးပေါ့ဒါပေမဲ့ကိုဘွားမှာလဲတခါမှမလုပ်ဘူးတဲ့ကရိုက်တာဖြစ်တာပေါ့နော်အဲ့တော့လဲကို့အတွက်လဲတကယ်ကိုစိန်ခေါ်မှုတော်တော်ကြီးပါတယ်ကြီးတယ်ဒါပေမဲ့လဲလက်ခံပြီးသွားတဲ့အချိန်မှာတော့အကောင်းဆုံးပြည်ပြန်အောင်တော့လှုပ်လိုက်တာပဲညီမလေးရဲ့တကယ်ပြောတာပါအင်းကဘွားတော်ကြီးရိတ်မိသွားရင်ပါမစ်ပိတ်သွားလိမ့်မယ်ပါမစ်ပိတ်သွားရင်ဒီလာလို့မရတော့ဘူးလေနော်ဒီတခါတော့သိခံမေးအဲ့ကအကြာကြီးနေကိုကိုတိုင်းလေးလေညီမလေးကိုဒီစပြီးတော့ကိုတို့ဒီ character photo တွေဘာတွေထွက်လာတဲ့အချိန်မှာကိုကဟာဒီကောင်ရုပ်ကြီးရလေတကယ်ကိုသစ်လားပူလောင်နေတယ်လေရုပ်ကြီးရလေသလားဒါဆိုရင်တော့ဇက်ကောင်ပြီးသွားတာပေါ့ဘောကိုလည်းကိုကိုအဲ့လိုတွေးပါတယ်နောက်ပိုင်းအခုတောက်လျှောက်တော့ကြည်လာတာတွေကဂျန်နဲ့ကိုဘုတ်ကို post တင်တာလေးတွေကအဆင်ပြေပါတယ်အခုဒီနောက်ဆုံးမိုးဟီကိုနဲ့အစုံပေါ့တာဖားနှစ်ယောက်စုံတဲ့အစင်းဆိုရင်ကိုကိုကိုတော်တော်ကြီးယွန်းတယ်ကွာတဲ့လားအေးလေတကယ်ဟိုပြောတဲ့စကားတွေကအဆကွာတဲ့မှာဒီလောက်ကြီးဟိုမိသားစုပေါ်လဲတာဝန်မကြီးဘူးရုပ်မာခဲ့တယ်အဲဒီကိုကောင်တအားဆန်ခဲ့တယ်တကယ်ပိုင်းလုံးကွာတဲ့မလားပတ်ဆန်ရရင်ဘာမစိုးလုတ်ခဲ့တဲ့ကောင်တယောက်ကနောက်ဆုံးကြတော့လဲအေးမရင်ငယ်အိမ်ပေါ်ကနေပြီးတော့နှင်ချလိုက်တဲ့အပေါ်မှာဘာမှလည်းမရှိတော့သမီးပေါ်မှာလာတယ်အဲ့ပေါ်မှာဟိုပြောတဲ့စကားလုံးနေရတည်မလားအသက်ကြီးပြီဖျားတရားလုပ်ချင်တဲ့ဘာတကယ်တကယ်ဟာအရန်ယွန်စရာကောင်းတော့ပဲတကယ်ဟောအဲ့တုန်းကတော့တကယ်လဲဝနေခဲ့တာဗောဝနေခဲ့တာမှကိုကသမီးစုမှအဲစပြီးတော့ဝလာပြီအဲနောက်ပြီးတော့ရန်ကုန်ညာများမှလည်းဒီခန္ဓာကိုယ်လောက်ဖြစ်နေပြီအဲအဲ့တော့ဒီအခုဒါရန်ကုန်ညာများနဲ့ဒီဟိုဟာနဲ့ကဒီအမုံနဲ့ကရှင်းစင်နောက်စင်တော့မဟုတ်ဘူးတခါတလေကြတော့ဟိုရန်ကုန်ညာများအပီးဒီကားအရအဲ့လိုမျိုးလေးပေါ့နည်းနည်းထတ်တောင်ထတ်တယ်အဲ့ဒီနေရာမှာကိုကအဲ့ဒီဇာကားရိုက်တဲ့အချိန်မှာကို183ပေါင်ကိုဘဝမှာလည်းတကယ်ကိုခန္ဓာကိုလေးချိန်အမြင့်ဆုံးပါပဲတော်တော်ကြီးဝခဲ့တယ်ဟိုတမင်လုပ်ယူတာတော့မဟုတ်ဘူးပေါ့ဒါပေမဲ့ဒီခန္ဓာကိုကြီးကလည်းပုံပြီးယွန်းစရာကောင်းသွားတာပေါ့နော်ဟုတ်တယ်183ဆိုတော့အဲ့နောက်ပိုင်းမှာကိုလည်းပိန်ကျင်တာနဲ့ဇာကားလေးလည်းပြန်ရိုက်လာတာရဲ့အလုပ်ကလေးလည်းပြန်လုပ်လာပြီဆိုတော့ကိုပိန်ကျင်တာနဲ့ကိုအဖေနဲ့ပြုံမဒီပေါ့ပြုံမဒီအခုအစီကြလိန်စေးရနေပြီးတော့ကိုတုံးကြည့်နေတကယ်လဲကြရဆိုတော့ကိုဒီဟာကိုမှန်မှန်လုတ်ပြီးတော့ခြရင်းနဲ့အခု164ပေါင်အထိကြသွားတော့အဲ့တော့အဲ့ခန်းလေးကတော့ဟာသတော့ဖြစ်သွားတာပေါ့နော်ဟာသဖြစ်သွားတဲ့အကြောင်းရင်းကလည်းဘယ်လိုလဲဆိုတော့စပြီးတော့ကိုတို့ rehearsal လုပ်တယ် rehearsal လုပ်တာကဒီ direction ပေါ့အဲမဇာလေးကစိတ်ဆိုးမယ်တွေ့တာရင်းနဲ့ကောက်ပေါက်မယ်အဲ့မှာပလင်းရှိတယ်ဖန်ခွက်ရှိတယ်အကုန်ပေါက်ခိုင်းတယ်ကိုပိုင်းကအဲ့တော့ဒါလေးကို direction အရင်ကိုတို့တွေ rehearsal လုပ်တယ်အဲ့တော့အဲပထမဂျိုက်လိုက်တယ်အဲ rehearsal လုပ်ပြီးတော့နောက်တကက်ရိုက်လိုက်တဲ့အချိန်မှာဒီဖန်ခွက်တွေပလင်းနေနဲ့တကယ်ပေါက်လိုက်တော့နိုင်ရန်နေပါတွေကိုဆင်ပြီးတော့ဒီပလင်းခွက်တွေကဒီအခန်းထဲမှာပြန့်ကျဲသွားအဲ့မှာကိုတက်နေမိွာကိုချောက်တက်နေမိပြီးတော့ကိုဒီဖနှောင်းကကွဲကိုကွဲထွက်သွားတာပေါ့အဲ့မှာသွေးတွေပါထွက်ပြီးတော့အဲ့မှာကိုဝိုင်းရဲ့ဖနက်ကိုယူစည်းပေါ့ယူစည်းပြီးတော့အဲ့မှာပေါက်မှာလဲပလင်းခွဲတွေရှိနေတော့ continuity မကိုက်မှာဆိုတော့လိုအပ်တဲ့ဟိုအနေထားလေးတွေကိုပြန်ဖောက်တာပေါ့ပြန်ဖောက်တဲ့အချိန်မှာမဇ္ဇာလေးကလည်းဖနက်စည်းလိုက်ရအောင်အဲ့အချိန်မှာဟိုမဇ္ဇာလေးကလည်းဒီကောင်းဝင်ရှည်နေတာနဲ့တုံနေရတဲ့သူလဲဟိုအဖြစ်ကိုကလည်းဖနှောင့်နာနေတော့ကိုကလည်းဟိုသူ့ရဲ့ဓာတ်နဲ့လိုက်တာကိုကလည်းရှောင်းတာကခုံဆော့ခုံဆော့ရှောင်းတော့ဘယ်သူမှလဲသတိရမထားမိဘူးအဲ့အချိန်မှာသွေးတွေကပူနေတာပေါ့နော်အဲ့တော့တော်တော်လေးဟာသတွေဖြစ်သွားတာပေါ့နော်အဲတချို့ကျတော့လေလေဟိုပြောသူတို့ကဒီဟာပုံမှာဟာသလုတ်ပင်မဲ့လဲသူတို့ပြောပြတာတချို့ comment လေးတွေကိုဖတ်ကြည့်ရတာတော့သူတို့ပြောတာလေးလဲဟုတ်နေပြန်ပေါ့တကယ်ဆိုရင်မဇ္ဇာလေးကဒီထဲမှာဒါမြရည်ဒီရပေါ့ညုံမင်းကသူကတကယ်တော်တော်ချစ်တာပေါ့တော်တော်ချစ်တော့သူအရန်ပောက်ကွဲပင်မဲ့
di dah dah kain ni, malu ya deh ni dah leh si ni awo, no, ari idea ni leh pi ni awo, no, deh tu dah dah tu bermain leh dek, cik siapa idea no leh pi dua awo leh, no, miu bah, weh ni malih, ari boh madu usah jah awo, ari guru ji dah leh dek, ro, jizi apa si awo, no, nabi tu cie o teh lah suro leh, bahaya pi pi, peritah di jah leh ro, tu miu ne pianan dua awo ni malih, di ina orang ku pan di deh cie ma, weh pi pi, di tu miza weh pi pi bo. เด็กเอ็ดเช็ดตัววิสุยอย่าเอาขึ้นรถด่ากันหรอเด็กเอ็ดกูรู้ดีเล็ดดุยบ่าวเนาะกูมีด้าซูเดมาเว็บพี่พี่บ่เนาะกูรู้พี่มากูป้าวันเจมาเว็บพี่พี่อะไรดีอะไรกูเด็กเอ็ดมีอะไรบ้างเนี่ยมาเลยเด็กเอ็ดเช็ดตัววิสุยเราสู้คนรถด่าจ่าเลยบินซีซูเล็กขนาดเว็บสุดเลยฮาวเนาะซีมากูมีเชมอ่ะซีกูน้อยสุดเลยเนี่ยไอ้ลูเล่เล่มจีดาดอว์เนาะอะไรมีเล็บพี่ดาดอว์กูรู้อะไรดีซักกามากันหรอกูรู้ว่า แต่ก็เขาหน้าก็บาลเลสหรอแต่ไรเดียวกูวันดีอยู่เช่นจะกาจียัยตลูกกูรู้ดีดีจะกามาตั้งยังมามีเดนิคอร์เอปรียาตัวลิวลูดามีเดนิคอร์เอปีรอกูรู้ดีไอเดนตัวกูริฮาเซลลูเดแต่ก็ส่วนสัญญุพัฒน์ไม่สูบีรอคอร์เอมีเดมาแต่ไม่สัญญุพัฒน์เดี๋ยวส่วนไม่พัฒน์เนี่ยมูดีปากุนาวะ กูว่าเนี่ยนักเรียนว่าตัวจันยงนี่ตัวเยี่ยบีรอพัฒนาอะไรกันเองกูก็ตัวเบสินส่วนเองบลูเบสินอยู่เยี่ยจีเดียวเยี่ยจีเดียที่เขาตัวเรียนภาษาลูกแม่สูบีรอกูอะไรไม่รู้ไอ้มาเรียนว่ากูรู้เรียนมูเรียนตัวยาวด้วยไอ้ที่ตัวกูรู้เรียนป่าวเนี่ยเอกจารีกูเรียนอ่ะที่เขาเนี่ยที่เขาบ้ามันยิ่งยุ่งเสียไม่รู้หรอกอะไรพี่กูรู้เรียนว่าวิทูเต้าดีสกัดกับฮาซาลเอาไปพี่ดาวว่า ไอ้เราเห็นว่ากรุ๊ปเรียวิทูเต้ากูวิดีโอใหญ่เดียวเช่นใหญ่เดียวส่วนก็ที่ใหญ่จ้าเลยว่าซิงซิงซีรีส์ก็อาศัยพาวเวน่าอาศัยไอ้เราไอ้วิทูกูกรุ๊ปเรียจัลลันด้วยพี่พี่มีรอพันธุ์ดีเป็นส่วนเนาะจะก่อนจะใหญ่ดีกูพี่มีรอบลูพิมเลยป่าวลูพี่มีปีอะไรไปเลยสิเราเห็นว่ากรุ๊ปเรียนี่มาเลยกรุ๊ปว่าชีวะเรื่อง MRTV4 มาเลยยังเป่าตัวเลยโอเคสักตัวนู้นยังเป่าตัวเลยวิทูดบุชีอะไรใช่ใช่ไหมจีเอ็นเอ็มมันเนี้ยจีเอ็นว่าอะไรอ่ะยี่ว่าวิทูเด็กเอ้ยเนาะยันน่ะไม่จีเอ็นเนาะอะไรส่วนเล็กที่มาดูบ่เนาะพี่เจนอะไรนี่มาเลยนักวิทูดีเมน character ก็ต้องอยากเลี้ยวเราไปไปไปไหมไอ้เราสแลนด้วยกูพันธุ์ดีไรเดียเช่นจ้ารอป่าเร่ character อยู่กงลุง พอบีอาร์เราเราว่าไอ้ไอ้ไอ้ริมากงลุงเนี่ยยาจาเราว่าแต่แกนั้นกูรู้จัลันด้วยรีจีเมนส่วนเองจัลันด้วยริมาก็เมนการ์ดอะไรมีอะไรเราว่าไอ้ด้วยไปดูเมนนาไปดูเมนมีเล่มชีโร่กูรู้สูเล่เอลูว่าแต่มีโซมาเป่าเดย์ส่วนเองเลยเดี๋ยวเทนเดี๋ยวเทนเป่าดามูกงลุงเป่าจาเลยกูเองดองส่วนเองปูบีโร่อายาเสียก่อนนะแต่แกกูทิ้งไล่เป่าดาวว่าอายาเสียอีกเนาะเอลูมีว่ากูดีกูรู้กามาสูเล่เอลูว่ากูจีนจีนเนี่ยกูกูเนี่ย ทับบีโร่ทับด้วยเลยชูมือดีด้วยมั้งเนาะขัดตาสวยเลยตัวทับบีโร่โอเคแล้วเราไอ้เรื่องมีว่าโอ้เที่ยวเช่นเที่ยวเช่นมาหูดอไปเนี่ยทีมไล่เอาเมียนลาลาลีเล่ตัวใหญ่เลยจูซาลาลีเล่ตัวใหญ่เราเนาะกูไปบ่ายขัดตาอย่างไรนะคะกูจะส่งเงี้ยไปทับบีโร่ไอ้ตัวเนี่ยเรากูรู้ดีรีฮาร์เซมากูรู้มาตัวใหญ่ปริมาโร่มาตัวใหญ่ดาวิเมตตัวกูสายใหญ่ดอไอ้มา กูเนี่ยวิดีโอก็เยอะเลยกูอีกคนละน้องมาไล่ดูท่านเนี่ยอะไรไม่เช่นชาวด่าไอ้ไอ้คนนี้ว่ากูไอ้กาจีเดียวฮะตัวมันสู้เวสุรากูตุ้ยเลยอะไรโอ้ไปพี่อาทิตย์เดียวนี่เนี่ยมาหอบกูอ่ะเดี๋ยวละโอ้แล้วด้วยข้อเสียเราไม่รู้เป็นเรื่องเปล่าเนี่ยไอ้เรากูเจเนตเดตาวันจีเดตยูสองนี่เนี่ยกูมีเนี่ยกูไว้เลยบล็อกที่เทรนนิ่งปีที่แล้วเรากูรู้มันดีกว่าเนาะ ไอ้ลูกมีเลยกูเห็นเนี่ยนี่ตีมาพิวเกล้าวะนอกบิดอ่ะที่เดี๋ยวมาปาร์เร่นอกแท้ที่เอาก้ากูมีอะไรดีเอ๊ะแต่มีเราเด็กยามาลีสูเลด้าเนาะกูเอ๊ะด้าไม่เยอะบ้าแต่มีบ่เนาะตู้สูเลดโตเลยลิตู้เอ๊ะปงสันเลยคิวปิดเอ๊ะเชื่อเสียก้าวเนี่ยช่างไม่เยอะทุกตู้แต่พัฒนาใจอะไรแค่บ่เนาะไอ้ลูกมีเลยดีบ่ด้ามีนาทีตีอยู่สองนี่นี่เนี่ยนี่อะไรยากเกเรไอ้ก้าวเนี่ยก้าวจะอะไรบ่เนาะไอ้ลูกเลยตีมาพิวบ
ကိုကဟိုခုနကပြောတဲ့ဒီဘယ်လိုခေါ်မလဲမိသားစုနဲ့ပတ်သက်တဲ့ဟာမှာကတော့ကိုကတအားကြီးကိုဘယ်လိုခေါ်မလဲအဲမလုပ်ဘူးတဲ့ကရက်တာမျိုးဖြစ်တာပေါ့အခုခတ်တာနဲ့အခမ်းမျိုးကြတော့ကိုသမီးဆုံးမှာပါတဲ့ဇာဝင်ခမ်းမျိုးပဲဖြစ်နေရလေအဲ့တော့ကိုတို့ကတော့အရင်ကြီးလဲဟိုတိတ်ထူးထူးခြားခြားလောက်ရတာမျိုးလဲမရှိပါဘူးညီမလေး